ܒܕܐܗܐ ܝܘܡܐ ܒܣܝܡܐ ܒܪܝܟܐ ܕܝܠܗ ܚܕܒܫܒܐ، ܒܗܘܝܐ ܝܠܗ ܚܕܒܫܒܐ ܕܚܡܫܐ ܕܩܝܡܬܐ ܕܡܢ ܓܘ ܕܡܝ̈ܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܘܓܘ ܕܐܗܐ ܚܕܒܫܒܐ ܙܐ ܒܥܒܕܐ ܝܘܚ ܕܘܟܪܢܐ ܝܢ ܕܟܪܐ ܕܡܪܝ ܐܕܝ ܫܠܝܚܐ، ܐܝܢܝ ܕܝܠܗ ܫܬܐܣܢܐ ܕܥܕܬܐ ܕܡܕܢܚܐ. ممكن ܓܘ ܦܪܩܬܐ ܚܕ ܡܢܕܝ ܒܟܪܝܘܬܐ ܒܬ ܗܡܙܡܢ ܒܣܗ. ܗܪ ܒܕܗܝ ܥܕܢܐ ܙܐ ܚܕ ܒܝܪܚܐ ܒܗܘܝܐ ܝܗܘܐ ܕܘܟܪܢܐ ܕܡܪܝ ܛܝܡܬܐܘܣ ܕܝܗܘܐ ܡܝܛܪܦܘܠܝܛܐ ܕܥܕܬܐ ܕܝܢ ܓܘ ܗܢܕܣܬܢ. ܩܕܡܐܝܬ ܒܥܝܢ ܡܩܪܒܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܐܕܝܘܡ ܫܡܢ̈ܐ ܦܝܫ ܠܗܘܢ ܡܘܕܟܪܐ ܓܘ ܪܙܐ، ܡܪܝܐ ܡܢܝܚ ܠܗܘܢ، ܘܒܦܪܝܫܘܬܐ ܡܢܚܐ ܕܢܝܐܝܠ، ܐܝܢܝ ܕܗܡܘܢ ܪܒܐ ܡܢܘܟܘܢ ܝܬܘܢ ܒܠܕ ܒܝܗ ܠܐܟܐ، ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܡܢ ܓܒܐ ܕܩܕܝܫܘܬ ܦܛܪܝܪܟܐ ܡܪܝ ܐܘܐ، ܛܠܒ ܠܗ ܡܢܝ ܩܕ ܡܩܪܒܢ ܒܣܡܬܐ ܕܪܫܐ ܩܐ ܒܝܬܘܬܐ ܕܐܗܐ ܡܢܚܐ. ܘܐܕܝܘܡ ܡܢ ܒܬܪ ܕܦܪܩܚ ܡܢ ܛܥܡܬܐ، ܒܬ ܥܒܕܚ ܚܕ ܕܟܪܐ ܪܒܐ ܟܪܝܐ ܥܠ ܚܝ̈ܐ ܕܡܢܚܐ ܕܢܝܐܝܠ. ܡܫܚܕܬܐ ܝܢ ܡܟܪܙܬܐ ܕܝܝ ܐܕܝܘܡ ܒܬ ܗܘܝܐ ܥܠ ܬܪܝ ܡܢܕܝܢ̈ܐ، ܐܝܢܝ ܕܦܘܠܘܣ ܫܠܝܚܐ ܐܕܝܘܡ ܓܘ ܩܦܠܐܘܢ ܕ9 ܡܢ ܦܪܟܣܝܣ ܝܢ أعمال الرسل ܝܢ Acts، ܒܚܙܝܐ ܝܘܚ ܕܐܟܝ ܦܘܠܘܣ ܫܠܝܚܐ ܗܠܐ ܫܡܗ ܝܗܘܐ ܫܐܘܠ، ܟܕ ܗܠܐ ܡܠܝܐ ܝܗܘܐ ܡܢ ܕܗܝ ܚܡܬܐ ܘܡܢ ܕܗܘ ܟܪܒܐ، ܒܥܐ ܩܕ ܐܙܠ ܐܝܟܐ ܕܐܝܬܢ ܟܪ̈ܣܛܝܢܐ، ܩܕ ܡܕܒܩ ܠܗܘܢ ܘܡܝܬܐ ܠܗܘܢ ܦܝܫܝ ܬܘܠܡܐ، ܦܝܫܝ ܒܚܕ ܦܨܠܐ ܩܛܝܠܐ ܝܢ ܕܒܝܩܐ. ܘܐܗܐ ܡܢܕܝ ܚܕܝ ܠܗ ܐܝܡܢ ܕܩܡ ܥܒܕ ܠܗ ܥܠ ܕܗܘ ܣܗܕܐ ܩܕܡܝܐ ܕܟܐ ܦܐܫ ܝܕܝܥܐ ܓܘ ܥܕܬܐ ܡܫܝܚܝܬܐ ܟܠܗ، ܐܝܢܝ ܕܝܠܗ ܣܛܦܢܘܣ ܣܗܕܐ ܩܕܡܝܐ ܝܢ ܒܘܟܪܐ ܕܣܗܕ̈ܐ ܦܐܫ ܩܪܝܐ. ܐܝܢ ܒܩܪܝܐ ܝܘܚ ܓܘ ܦܪܟܣܝܣ ܩܦܠܐܘܢ ܕ7. So ܦܘܠܘܣ ܫܠܝܚܐ ܗܠܐ ܝܠܗ ܓܘ ܕܐܗܐ ܬܚܡܢܬܐ ܩܕ ܐܗܐ ܬܘܕܝܬܐ، ܐܗܐ ܡܢܕܝ ܕܐܢܫ̈ܐ ܗܡܙܘܡܐ ܝܢܐ ܒܣ ܕܝܗ، ܒܣ ܕܚܕ ܐܢܫܐ ܝܫܘܥ ܢܨܪܝܐ، ܐܢܐ ܓܪܓ ܟܠܢ ܕܪܩܘܒܠܗ. ܓܪܓ ܟܡܐ ܕܡܨܢ ܡܕܒܩܢ ܠܗܘܢ، ܕܒܩܢ ܠܗܘܢ ܐܢܝ ܐܢܫ̈ܐ ܘܡܝܬܢ ܠܗܘܢ ܩܕ ܦܝܫܝ ܬܘܠܡܐ. So ܓܘ ܕܐܗܐ ܐܘܪܚܐ ܝܠܗ ܩܕ ܐܙܠ ܠܕܪܡܣܘܩ ܕܝܠܗ ܣܘܪܝܐ. ܩܕ ܐܙܠ ܬܡܐ ܘܚܙܐ ܐܝܟܐ ܐܝܬܢ ܐܢܫ̈ܐ ܒܫܡܐ ܕܟܪ̈ܣܛܝܢܐ ܩܕ ܐܘܦ ܐܢܝ ܡܝܬܝ ܠܗܘܢ ܠܐܘܪܫܠܡ ܘܦܝܫܝ ܬܘܠܡܐ. So ممكن ܐܗܐ title ܝܢ ܫܘܡܗܐ ܝܢ عنوان ܕܐܗܐ ܡܟܪܙܬܝ ܒܬ ܗܘܝܐ ܡܢ ܣܡܝܘܬܐ ܠܩܪܝܬܐ ܘܡܢ ܣܦܝܩܘܬܐ ܠܡܠܝܬܐ. ܣܒܒ ܓܘ ܐܘܢܓܠܝܘܢ ܒܚܙܝܐ ܝܘܚ ܐܝ ܣܦܝܩܘܬܐ ܕܬܠܡܝ̈ܕܐ ܐܝܬ ܗܘܐ ܠܗܘܢ ܕܠܐ ܡܨܝ ܠܗܘܢ ܨܝܕܝ ܗܘܘ، ܡܫܝܚܐ ܩܡ ܡܠܝ ܠܗ. So ܡܢ ܣܡܝܘܬܐ ܠܩܪܝܬܐ، ܘܗܪ ܕܗܝ ܥܕܢܐ ܡܢ ܣܦܝܩܘܬܐ ܠܡܠܝܬܐ، من العمى إلى الدعوة، ومن الفراغ إلى الامتلاء. From blindness to calling, from emptiness to fullness. ܐܕܝܘܡ ܡܘܚܒ̈ܝ ܒܟܠܝܐ ܝܘܚ ܩܡ ܬܪܝ ܫܟܠ̈ܐ ܦܪ̈ܝܫܐ ܝܢܐ، ܐܝܢܐ ܡܢ ܓܘܝܗܝ ܒܬ ܚܙܚ ܠܗܘܢ ܬܪܘܝܗܝ ܒܝܗܒܐ ܝܢܐ ܚܕܐ ܬܫܥܝܬܐ، ܒܝܗܒܐ ܝܢܐ ܚܕ ܩܨܬ. ܗܝ ܩܕܡܝܬܐ ܒܚܙܝܐ ܝܘܚ ܫܐܘܠ ܕܐܡܝܪܝ ܕܦܝܫܠܗ ܩܪܝܐ ܦܘܠܘܣ. ܫܐܘܠ ܝܠܗ ܕܪܩܘܒܠ ܕܥܕܬܐ، ܟܠܝܐ ܝܠܗ، ܪܒܐ ܝܠܗ ܕܫܡܢ ܕܥܕܬܐ. ܒܪܚܫܐ ܝܠܗ ܠܐܘܪܚܐ، ܐܝܟ ܕܐܡܝܪܝ، ܠܣܘܪܝܐ، ܟܕ ܗܘ ܡܠܝܐ ܝܠܗ ܟܪܒܐ، ܡܠܝܐ ܝܠܗ ܡܢ ܚܡܬܐ. ܒܚܫܒܐ ܝܠܗ ܩܕ ܗܘ ܐܠܗܐ ܕܦܠܚܐ ܝܠܗ ܩܐ ܕܝܗ ܝܠܗ ܕܘܙ، ܘܟܠܗ ܦܘܠܚܢܐ ܕܦܘܠܘܣ ܫܠܝܚܐ ܝܢܐ ܕܘܙ، ܐܝܢܐ ܗܘ ܒܕܘܙܘܬܐ ܝܗܘܐ ܕܪܩܘܒܠ ܕܐܠܗܐ ܦܠܚܐ. ܗܘ ܒܕܘܙܘܬܐ ܝܗܘܐ ܕܪܩܘܒܠ ܕܐܠܗܐ ܦܠܚܐ. ܚܪܬܐ ܐܝܡܢ ܕܚܙܚ ܓܘ ܐܘܢܓܠܝܘܢ، ܐܝܢܝ ܕܝܠܗ ܟܪܘܙܘܬܐ ܕܝܘܚܢܢ، ܩܦܠܐܘܢ ܕ21، ܬܡܐ ܒܬ ܚܙܚ ܬܠܡܝ̈ܕܐ، ܐܢܝ ܝܢܐ ܚܒܪ̈ܘܬܐ ܕܡܫܝܚܐ. ܗܠܒܬ ܐܕܝܘܡ ܐܝܡܢ ܕܡܫܝܚܐ ܒܐܬܝܐ ܝܠܗ ܠܟܣܠܗ ܥܠ ܝܡܐ ܕܛܝܒܪܝܘܣ، ܗܡܙܘܡܐ ܝܠܗ ܝܘܚܢܢ ܩܐ ܕܝܢ ܒܣ ܕܫܒܥܐ ܓܢܬ̈ܐ ܐܚܟܝ. ܐܝܢܐ ܐܢܝ ܝܢܐ ܚܒܪ̈ܘܬܐ ܕܡܫܝܚܐ، ܐܝܢܐ ܕܥܪܗܘܢ ܠܨܝܕܐ ܡܢܕܪܫ. ܕܥܪܗܘܢ ܠܨܝܕܐ، ܘܗܝ ܩܝܡܬܐ ܕܡܫܝܚܐ ܡܢ ܓܘ ܕܡܝ̈ܬܐ ܚܫܝܒܐ ܠܗܘܢ ܐܝܟ ܕܐܢ ܗܝܟ ܡܢܕܝ ܠܐ ܝܠܗ. ܩܡ ܚܕܟܡܐ ܥܕܢܬ̈ܐ ܝܗܘܐ، ܩܡ ܚܕܟܡܐ ܝܘܡܢ̈ܐ ܝܗܘܐ، ܡܫܝܚܐ ܩܡ ܠܗ ܡܢ ܓܘ ܕܡܝ̈ܬܐ، ܬܦܩ ܠܗ ܒܝܗ، ܗܕܝܐ ܐܢܝ ܕܥܪܗܘܢ ܠܕܗܘ ܫܘܠܐ ܩܕܡܝܐ، ܡܢܕܪܫ ܕܐܙܠܝ ܨܝܕܝ. ܚܕ ܝܠܗ ܦܘܠܘܣ ܫܠܝܚܐ ܕܝܠܗ ܕܫܡܢ، ܕܝܠܗ enemy، ܕܝܠܗ عدو، ܘܐܢ ܐܚܪ̈ܢܐ ܬܠܡܝ̈ܕܐ ܬܪܘܝ ܝܢܐ ܒܙܕܥܝܐ، ܘܗܪ ܒܕܗܝ ܥܕܢܐ ܙܐ ܝܢܐ ܢܦܝܠܐ. ܐܝܢܐ ܬܪܘܝ ܒܕܘܙܘܬܐ ܒܬܦܩܐ ܝܢܐ ܒܓܢܗ، ܒܡܪܝܐ ܒܓܢܗ، ܕܝܠܗ ܝܫܘܥ ܡܫܝܚܐ. ܬܪܘܝ ܒܬܦܩܐ ܝܢܐ ܒܝܫܘܥ ܡܫܝܚܐ. ܕܐܟܝ ܬܪܘܝ ܒܬܦܩܐ ܝܢܐ ܒܝܫܘܥ ܡܫܝܚܐ؟ ܦܘܠܘܣ ܫܠܝܚܐ ܐܝܟ ܕܐܡܝܪܝ، ܗܕܟ ܝܠܗ ܡܠܝܐ ܟܪܒܐ ܘܚܡܬܐ ܝܠܗ. ܟܡܐ ܕܡܨܢ ܡܕܒܩܢ، ܐܝܟ ܕܐܝܬܢ ܐܕܝܘܡ ܓܘ ܕܘܢܝܐ ܬܘܕܝܬ̈ܐ ܕܝܢܐ ܕܪܩܘܒܠ ܕܟܪ̈ܣܛܝܢܐ. ܟܐ ܚܫܒܝ ܟܡܐ ܕܡܝܬܝ ܟܪ̈ܣܛܝܢܐ ܘܩܕܠܝܗܝ ܦܪܡܐ ܠܗ، ܐܢܝ ܒܥܒܕܐ ܝܢܐ service، ܒܥܒܕܐ ܝܢܐ ܚܠܡܬ ܩܐ ܐܠܗܐ. ܐܝܢܐ ܫܐܘܠ ܕܘܙܘܬܐ ܗܘ ܠܐ ܝܗܘܐ ܛܘܝܐ ܒܬܪ ܡܫܝܚܐ. ܐܝܢܐ ܡܫܝܚܐ ܛܘܝܐ ܠܗ ܒܬܪܗ. ܪܒܐ ܓܗ̈ܐ ܐܚܢܢ ܒܬܪ ܡܫܝܚܐ ܠܐ ܛܘܚ. ܪܒܐ ܓܗ̈ܐ ܐܚܢܢ ܡܫܝܚܐ ܡܘܬܒܚ ܠܚܕܐ ܦܬܐ. ܪܒܐ ܓܗ̈ܐ ܐܚܢܢ ܡܫܝܚܐ ܟܐ ܬܚܡܢܚ ܒܘܬ ܕܝܗ ܐܝܡܢ ܕܐܝܬܠܢ ܣܢܝܩܘܬܐ. ܪܒܐ ܓܗ̈ܐ ܐܚܢܢ ܒܘܬ ܡܫܝܚܐ ܬܚܡܢܚ ܐܝܡܢ ܕܝܘܚ ܡܪ̈ܥܐ. ܪܒܐ ܓܗ̈ܐ ܐܚܢܢ ܒܘܬ ܡܫܝܚܐ ܬܚܡܢܚ ܐܝܡܢ ܕܠܝܬܠܢ ܒܢܘܢ̈ܐ ܘܒܢܬ̈ܐ. ܐܝܡܢ ܢܦܝܠܐ ܝܘܚ ܓܘ ܥܝܩܘܝܬ̈ܐ، ܗܝܓܗ ܟܐ ܬܟܪܚ ܠܗ ܡܫܝܚܐ. ܐܝܟ ܕܪܒܐ ܓܗ̈ܐ ܟܐ ܬܢܢ، ܐܠܗܐ ܕܝܢ ܗܘܝܐ ܝܠܗ ܐܠܗܐ ܕܥܝܩܘܬܐ، ܐܠܗܐ ܕضيق، ܝܢ ܐܠܗܐ ܕoppression. ܐܝܡܢ ܕܝܘܢ ܣܢܝܩܐ ܥܠܗ ܒܬ ܐܙܠܢ، ܘܐܝܡܢ ܕܠܐ ܒܥܝܢ ܠܗ، ܠܐ ܝܘܢ ܣܢܝܩܐ ܥܠܗ، ܠܐ ܒܥܝܢ ܠܗ، ܠܐ ܬܚܡܢܢ ܒܘܬ ܕܝܗ. So، ܫܐܘܠ ܠܐ ܝܗܘܐ ܛܘܝܐ ܒܬܪ ܡܫܝܚܐ، ܐܝܢܐ ܡܫܝܚܐ ܩܡ ܡܫܟܚ ܠܗ. ܩܡ ܡܫܟܚ ܠܗ ܐܝܡܢ ܕܙܪܩ ܠܗ ܒܒܗܪܐ. ܒܚܕ ܒܗܪܐ ܡܢ ܫܡܝܐ، ܓܘ ܐܘܪܚܐ ܕܫܐܘܠ، ܐܝܬ ܗܘܐ ܐܢܫ̈ܐ ܡܢ ܫܐܘܠ. ܓܘ ܕܗܝ ܐܘܪܚܐ ܡܫܝܚܐ ܙܪܩ ܠܗ ܐܠܗ. ܐܝܡܢ ܕܙܪܩ ܠܗ ܐܠܗ، ܒܐܡܪܐ ܝܠܗ ܩܐ ܕܝܢ ܓܘ ܦܪܟܣܝܣ ܕܫܠܝܚ̈ܐ، ܒܐܡܪܐ ܗܘ ܒܗܪܐ ܝܗܘܐ ܪܒܐ ܚܝܠܢܐ، ܝܗܘܐ ܗܘ ܒܗܪܐ ܕܡܘܟܣ ܠܗ ܐܘܦ ܠܫܡܫܐ، ܝܗܘܐ ܗܪ ܗܘ ܒܗܪܐ ܕܩܡ ܚܙܐ ܠܗ ܝܘܚܢܢ ܘܝܥܩܘܒ ܘܫܡܥܘܢ ܟܐܦܐ ܥܠ ܛܘܪܐ ܕܬܒܘܪ، ܐܝܡܢ ܕܡܪܢ ܓܘ ܓܠܝܢܐ ܫܘܪܐ ܠܗ ܒܗܪܗ ܠܓܠܘܓܐ ܕܡܘܟܣ ܠܗ ܐܘܦ ܠܫܡܫܐ، ܗܪ ܗܘ ܒܗܪܐ ܝܗܘܐ ܐܕܝܘܡ ܐܝܡܢ ܕܦܘܠܘܣ ܫܠܝܚܐ ܒܚܙܝܐ ܝܠܗ. ܐܝܡܢ ܕܒܚܙܝܐ ܝܠܗ ܒܪܟܐ ܝܠܗ ܘܒܫܡܥܐ ܝܠܗ ܚܕ ܩܠܐ ܡܢ ܫܡܝܐ ܒܐܬܝܐ ܝܠܗ ܩܐ ܕܝܗ: ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ اضطهاد ܥܒܕܐ ܝܘܬ، persecute ܥܒܕܐ ܝܘܬ. ܐܢ ܐܬܚ ܒܩܪܚ، ܝܐ ܡܪܢ، ܐܢܬ ܕܝܘܬ ܝܬܝܒܐ ܓܘ ܫܡܝܐ ܕܫܡܝܐ، ܐܢܬ ܝܘܬ ܡܢ ܝܡܝܢܐ ܕܒܒܐ ܝܬܝܒܐ، ܐܝܟܐ ܝܠܗ ܫܐܘܠ ܩܕ ܡܨܝܐ ܝܠܗ ܩܐ ܕܝܘܟ ܥܒܕ اضطهاد؟ ܚܙܝܡܘܢ، ܡܪܢ ܠܐ ܐܡܝܪܗ ܩܐ ܕܝܗ: ܫܐܘܠ، ܫܐܘܠ، ܩܡܘ ܠܐ ܝܘܬ ܩܒܘܠܝ؟ ܐܡܝܪܗ: ܩܡܘܕܝ ܝܘܬ ܟܡܘܪܝ؟ ܣܒܒ ܟܠ ܚܕ ܡܢܢ، ܟܠ ܚܕ ܡܢܢ ܐܝܡܢ ܕܟܡܪ ܩܐ ܥܕܬܐ ܕܡܫܝܚܐ، ܐܝܡܢ اضطهاد ܥܒܕ ܩܐ ܥܕܬܐ ܕܡܫܝܚܐ، ܐܝܡܢ ܕܟܦܘܪܝܐ ܡܝܬܐ ܓܘ ܥܕܬܐ ܕܡܫܝܚܐ، ܗܘ ܐܢܫܐ ܠܐ ܝܠܗ ܩܐ ܥܕܬܐ ܒܥܒܕܐ، ܐܠܐ ܩܐ ܡܫܝܚܐ ܒܓܢܗ ܒܥܒܕܐ ܝܠܗ. ܫܐܘܠ، ܫܐܘܠ، ܩܡܘܕܝ ܟܡܘܪܝ ܝܘܬ؟ ܩܡܘܕܝ ܝܘܬ ܟܡܘܪܝ؟ ܝܥܢܝ ܡܘܕܝ ܒܥܐ ܐܡܪ ܡܪܢ ܩܐ ܫܐܘܠ، ܩܐ ܦܘܠܘܣ ܫܠܝܚܐ؟ ܒܥܐ ܐܡܪ ܩܐ ܕܝܗ: ܐܝܡܢ ܕܒܩܛܠܐ ܝܘܬ ܠܐܚܘܢܘ̈ܬܝ ܟܪ̈ܣܛܝܢܐ، ܘܗܘ ܩܕܡܝܐ ܕܝܗܘܐ ܣܛܦܢܘܣ ܒܘܟܪܐ ܕܣܗܕ̈ܐ، ܩܕ ܐܢܬ ܟܠܝܐ ܝܘܬ ܗܘܐ ܬܡܐ ܘܕܒܝܩܐ ܓܘܠܐ ܕܝܗܝ، ܐܝܡܢ ܕܐܢܫ̈ܐ ܒܪܓܡܐ ܝܗܘܘ ܒܩܛܠܐ، ܐܢܬ ܩܐ ܕܝܝ ܝܘܬ ܟܡܘܪܐ، ܫܐܘܠ. ܩܐ ܕܝܝ ܝܘܬ ܟܡܘܪܐ. ܘܐܝܡܢ ܕܡܪܢ ܙܪܩ ܠܗ ܐܠܗ، ܐܡܝܪܗ: ܡܢܝ ܝܘܬ ܝܐ ܡܪܝ؟ ܚܙܝܡܘܢ، ܗܘ ܫܐܘܠ ܕܝܗܘܐ ܡܠܝܐ ܡܢ ܟܪܒܐ، ܐܡܝܪܗ: ܡܢܝ ܝܘܬ ܝܐ ܡܪܝ؟ ܚܪܝܫܐ ܝܗܒܠ ܠܗ exaltation، ܝܗܒܠ ܠܗ ܚܩܪܐ، My Lord، ܐܕܘܢܝ، ܡܢܝ ܝܘܬ ܝܐ ܡܪܝ؟ ܡܫܝܚܐ ܠܐ ܐܡܝܪܗ ܐܢܐ ܝܘܢ ܐܠܗܐ، ܟܕ ܝܠܗ ܐܠܗܐ، ܐܠܐ ܐܡܝܪܗ ܐܢܐ ܝܘܢ ܝܫܘܥ ܢܨܪܝܐ. ܐܢܐ ܝܘܢ ܝܫܘܥ ܢܨܪܝܐ ܩܕ ܩܡ ܕܝܝ ܒܬ ܒܪܟܐ ܟܠ ܒܪܟܐ، ܘܟܠ ܠܫܢܐ ܒܬ ܡܘܕܐ ܕܡܪܝܐ ܝܠܗ ܝܫܘܥ ܡܫܝܚܐ ܚܩܪܐ ܕܐܠܗܐ ܒܒܐ، ܐܝܟ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܦܝܠܝܦܣܝ̈ܐ. ܐܢܐ ܝܘܢ ܝܫܘܥ ܢܨܪܝܐ، ܐܝܢܝ ܕܐܢܬ ܟܡܘܪܐ ܝܘܬ، ܐܝܢܝ ܕܐܢܬ اضطهاد ܥܒܕܐ ܝܘܬ. ܘܐܕܝܘܡ ܩܠܐ ܡܢ ܫܡܝܐ ܒܐܬܝܐ ܝܠܗ ܥܠ ܚܕ ܚܕ ܡܢܢ، ܥܠ ܚܕ ܚܕ ܡܢܢ ܟܪ̈ܣܛܝܢܐ ܕܝܘܚ ܒܚܝܐ ܓܘ ܕܘܢܝܐ، ܐܝܡܢ ܕܟܡܘܪܐ ܝܘܚ ܥܕܬܐ ܕܡܫܝܚܐ، ܐܝܡܢ ܕܟܦܘܪܝܐ ܡܩܘܡܐ ܝܘܚ ܓܘ ܥܕܬܐ ܕܡܫܝܚܐ. ܥܠ ܚܕ ܚܕ ܡܢܢ ܗܘ ܩܠܐ ܒܐܬܝܐ ܝܠܗ. ܩܡܘܕܝ ܝܬܘܢ ܟܡܘܪܝ؟ ܩܡܘܕܝ ܝܬܘܢ اضطهاد ܥܒܕܝ؟ ܣܒܒ ܡܫܝܚܐ ܩܡ ܡܠܦ ܠܢ. ܐܝܡܢ ܕܐܬܐ ܒܐܡܪܐ ܝܠܗ، ܟܦܝܢܐ ܗܘܐ ܠܝ، ܠܐ ܩܡ ܡܐܟܠܝܬܘܢ ܠܝ. ܨܗܝܐ ܗܘܐ ܠܝ، ܠܐ ܩܡ ܡܫܬܝܬܘܢ ܠܝ. ܫܘܠܚܝܐ ܗܘܐ ܠܝ، ܠܐ ܩܡ ܡܠܒܫܝܬܘܢ ܠܝ. ܓܘ ܒܝܬ ܟܪ̈ܝܗܐ ܗܘܐ ܠܝ، ܡܪܝܥܐ ܗܘܐ ܠܝ، ܠܐ ܬܦܩ ܠܘܟܘܢ ܒܝܝ. ܓܘ ܒܝܬ ܐܣܝܪ̈ܐ ܗܘܐ ܠܝ، ܠܐ ܬܦܩ ܠܘܟܘܢ ܒܝܝ. ܒܬ ܓܘܒܝ، ܒܬ ܐܡܪܝ ܩܐ ܕܝܗ، ܡܪܢ، ܐܚܢܢ ܐܝܡܢ ܝܘܚ ܚܙܝܘܟ ܐܢܬ ܟܦܝܢܐ ܘܨܗܝܐ ܘܠܐ ܝܗܒܠܢ ܩܐ ܕܝܘܟ؟ ܒܬ ܐܡܪ ܩܐ ܕܝܢ، ܟܡܐ ܕܠܐ ܥܒܕ ܠܘܟܘܢ ܩܐ ܚܕ ܡܢ ܕܐܢܝ ܐܚܘܢܘ̈ܬܝ ܙܥܘܪ̈ܐ، ܩܐ ܕܝܝ ܠܐ ܥܒܕ ܠܘܟܘܢ. ܘܐܝܡܢ ܕܐܚܢܢ ܟܠܚ ܕܪܩܘܒܠ ܕܚܕ ܡܢ ܐܚܘܢܘ̈ܬܢ ܟܪ̈ܣܛܝܢܐ، ܐܚܢܢ ܝܘܚ ܕܪܩܘܒܠ ܕܡܫܝܚܐ ܒܟܠܝܐ. ܫܐܘܠ، ܚܕܟܡܐ ܓܗ̈ܐ ܐܘܦ ܐܚܢܢ ܡܘܚܒ̈ܝ ܟܪ̈ܣܛܝܢܐ ܟܐ ܚܫܒܚ ܒܓܢܢ ܐܘܦ ܐܚܢܢ ܐܝܟ ܫܐܘܠ ܟܐ ܥܒܕܚ ܚܕܟܡܐ ܓܗ̈ܐ. ܚܕܟܡܐ ܓܗ̈ܐ ܟܐ ܦܠܚܚ ܒܒܐܪܘܬܐ، ܝܥܢܝ ܐܝܬܠܢ ثقة ܒܓܢܢ، ܐܝܬܠܢ trust ܒܓܢܢ. ܐܝܢܐ ܒܕܘܙܘܬܐ ܪܒܐ ܝܘܚ ܪܚܩܐ ܡܢ ܐܠܗܐ. ܪܒܐ ܓܗ̈ܐ ܚܫܒܚ ܐܚܢܢ ܝܘܚ ܕܘܙ، ܐܝܢܐ ܐܚܢܢ ܝܘܚ ܓܘ ܚܫܟܐ ܒܚܝܐ. ܘܠܐܟܐ ܟܐ ܐܬܐ ܡܫܝܚܐ ܟܐ ܡܟܠܝ ܠܢ. ܟܐ ܐܬܐ ܡܫܝܚܐ ܟܐ ܡܟܠܝ ܠܢ. ܘܡܫܝܚܐ ܐܕܝܘܡ ܒܐܬܝܐ ܝܠܗ ܩܕ ܡܟܠܐ ܩܐ ܬܠܡܝ̈ܕܗ ܥܠ ܝܡܐ ܛܝܒܪܝܘܣ. ܛܒܪܝܐ ܚܕ ܝܡܐ ܪܒܐ ܙܥܘܪܬܐ ܝܠܗ، ܠܐ ܝܠܗ ܪܒܐ ܓܘܪܬܐ، ܝܡܬܐ ܝܠܗ، ܐܢܐ ܚܙܝܘܢ، ܪܒܐ ܫܦܝܪܬܐ ܝܠܗ. ܡܫܝܚܐ ܐܕܝܘܡ ܒܐܬܝܐ ܝܠܗ ܩܕ ܟܠܝ ܠܗ ܠܕܐܗܐ ܝܡܐ ܕܛܝܒܪܝܘܣ. ܣܒܒ ܬܠܡܝ̈ܕܗ، ܗܠܒܬ ܡܢ ܒܬܪ ܕܝܠܗ ܩܝܡܐ ܡܢ ܓܘ ܕܡܝ̈ܬܐ، ܬܠܡܝ̈ܕܐ ܒܐܡܪܐ ܝܢܐ ܟܠ ܕܠܝܠܐ ܗܘܐ ܠܗܘܢ ܒܨܝܕܐ، ܗܝܟ ܡܢܕܝ ܠܐ ܡܨܝ ܠܗܘܢ ܕܥܒܕܝ، ܠܐ ܡܨܝ ܠܗܘܢ ܕܡܫܟܚܝ. ܐܡܝܪܗ ܡܫܝܚܐ ܩܐ ܕܝܢ، ܕܠܐ ܕܝܝ ܠܐ ܡܨܝܬܘܢ ܥܒܕܝܬܘܢ ܚܕ ܡܢܕܝ. ܕܠܐ ܕܝܝ ܠܐ ܡܨܝܬܘܢ ܥܒܕܝܬܘܢ ܚܕ ܡܢܕܝ. So ܟܠܝ ܠܗ ܟܕ ܐܢܝ ܟܟܝܚ̈ܐ ܟܠ ܕܠܝܠܐ ܘܠܐ ܝܢܐ ܨܝܕܐ ܚܕ ܡܢܕܝ. ܐܗܐ ܒܕܡܝܐ ܝܠܗ ܐܠܢ ܐܚܢܢ ܪܒܐ ܓܗ̈ܐ ܡܘܚܒ̈ܝ، ܟܡܐ ܓܗ̈ܐ ܟܐ ܟܟܚܚ ܓܘ ܚܝܢ، ܟܡܐ ܓܗ̈ܐ ܟܐ ܨܠܚ ܨܠܘܬܐ ܘܠܐ ܐܬܝ ܠܢ ܗܝܟ ܦܘܢܝܐ ܝܢ ܗܝܟ ܓܘܘܒ. ܪܒܐ ܓܗ̈ܐ ܟܐ ܥܒܕܚ ܚܠܡܬ، ܐܝܢܐ ܟܐ ܚܙܚ ܛܥܘܢܝܬܐ ܠܝܬܢ. ܟܡܐ ܡܢ ܥܕܬ̈ܐ ܐܕܝܘܡ ܡܟܪܘܙܐ ܝܢܐ ܒܫܡܐ ܕܡܫܝܚܐ، ܥܒܕܐ ܝܢܐ ܩܘܪܒܢܐ، ܥܒܕܐ ܝܢܐ ܥܡܕܐ، ܥܒܕܐ ܝܢܐ ܒܘܪܟܐ، ܐܝܢܐ ܟܡܐ ܝܢܐ ܛܥܘܢܝܬܐ ܕܐܢܫ̈ܐ ܕܒܐܬܝܐ ܝܢܐ ܠܓܒܐ ܕܡܫܝܚܐ؟ ܟܡܐ ܡܢܢ ܟܠܢ ܚܠܡܬܢ ܟܐ ܥܒܕܚ ܠܗܘܢ، ܘܝܠܗ ܐܢܢܩܝܬܐ ܐܢ ܚܠܡܬܢ ܥܒܕܚ ܠܗܘܢ، ܐܝܢܐ ܟܡܐ ܡܢ ܚܝ̈ܐ ܕܐܢܫ̈ܐ ܓܘܢ ܓܘ ܟܠ ܥܕܬ̈ܐ ܫܚܠܘܦܐ ܝܢܐ ܩܕ ܐܬܝ ܘܝܕܥܝ ܠܗ ܝܫܘܥ ܢܨܪܝܐ، ܩܕ ܐܬܝ ܘܦܪܡܝ ܠܗ ܝܫܘܥ ܢܨܪܝܐ؟ ܟܡܐ ܡܢܝܗܝ ܠܒܝܗܝ ܣܦܘܝܐ ܝܢܐ ܠܓܒܐ ܕܡܪܢ؟ ܟܡܐ ܡܢܝܗܝ ܒܐܬܝܐ ܝܢܐ ܒܐܡܪܐ ܝܢܐ، ܡܪܢ ܐܢܬ ܬܫܪܝ ܘܚܝܝ ܐܢܬ ܟܠܗ ܕܘܩ ܠܗܘܢ ܒܐܝܕܐ ܕܝܘܟ؟ ܟܡܐ ܡܢܢ؟ ܪܒܐ ܓܗ̈ܐ ܟܐ ܓܪܒܚ ܘܟܐ ܢܦܠܚ ܓܘ فشل، failure ܟܐ ܗܘܝ ܠܢ. ܐܝܢܐ ܡܢ ܢܓܣܬܢ ܩܕܡܬܐ ܟܐ ܟܠܐ ܡܫܝܚܐ ܥܠ ܢܗܪܐ ܕܢܦܠܬܐ ܕܝܢ، فشل ܕܝܢ، ܘܟܐ ܐܡܪ ܩܐ ܕܝܢ ܕܪܝܡܘܢ ܝܠܗ ܓܪܕܘܟܘܢ ܡܢ ܓܒܐ ܕܝܡܝܢܐ. ܚܕܐ ܗܡܙܡܬܐ ܐܡܝܪܗ ܡܪܢ ܩܐ ܬܠܡܝ̈ܕܗ، ܟܠ ܕܠܝܠܐ ܟܟܝܚ̈ܐ ܝܗܘܘ، ܠܐ ܡܨܝ ܠܗܘܢ ܨܝܕܝ. ܚܕܐ ܗܡܙܡܬܐ ܩܡ ܫܚܠܦ ܠܗ ܚܝܘܬܐ ܕܬܠܡܝ̈ܕܐ ܟܠܗ. ܐܡܝܪܗ ܓܪܕܘܟܘܢ ܕܪܝܡܘܢ ܝܠܗ ܒܓܒܐ ܕܝܡܝܢܐ. ܝܐ ܡܫܝܚܐ، ܝܐ ܡܫܝܚܐ، ܝܐ ܡܪܢ، ܐܢܬ ܠܐ ܐܚܢܢ ܕܗܘ ܕܪܝ ܠܢ ܠܝܡܝܢܐ ܘܕܪܝ ܠܢ ܠܣܡܠܐ ܘܕܪܝ ܠܢ ܠܐܟܐ ܘܕܪܝ ܠܢ ܠܐܟܐ، ܚܙܚ ܠܟ ܒܨܝܕܐ. ܕܪܝܡܘܢ ܝܠܗ ܐܚܬܘܢ، ܡܨܝܬܘܢ، ܕܪܝܡܘܢ ܝܠܗ ܓܪܕܘܟܘܢ ܡܢ ܓܒܐ ܕܝܡܝܢܐ. ܐܢܐ ܗܡܘܢܐ ܝܘܢ ܩܕ ܗܝ ܦܬܐ ܕܝܢܐ ܕܪܝܐ ܬܠܡܝ̈ܕܐ ܠܓܒܐ ܕܝܡܝܢܐ، ܠܝܬ ܗܘܐ ܢܘܢ̈ܐ ܓܘܗ، ܐܝܢܐ ܓܘ ܕܗܝ ܥܕܢܐ ܡܪܢ ܒܦܩܕܐ ܝܠܗ ܩܐ ܢܘܢ̈ܐ ܩܕ ܓܡܥܝ ܬܡܐ. Order ܒܝܗܒܐ ܝܠܗ، ܦܘܩܕܢܐ ܒܝܗܒܐ ܝܠܗ، ܢܘܢ̈ܐ ܒܓܡܥܐ ܝܢܐ ܬܡܐ. ܩܡܘ؟ ܣܒܒ ܝܠܗ خالق، ܝܠܗ creator، ܝܠܗ ܒܪܘܝܐ. ܗܘ ܕܒܪܐ ܠܗ ܫܡܝܐ ܘܐܪܥܐ ܘܢܘܢ̈ܐ ܘܟܠ ܡܢܕܝ، ܗܘ ܦܩܕ ܠܗ ܩܕ ܢܘܢ̈ܐ ܕܐܬܝ ܬܡܐ ܘܥܒܪܝ ܓܘ ܓܪܕܐ ܕܫܡܥܘܢ ܟܐܦܐ. ܚܕܐ ܗܡܙܡܬܐ ܩܡ ܫܚܠܦ ܠܗ ܟܠ ܡܢܕܝ. ܗܪ ܗܘ ܡܫܝܚܐ ܝܗܘܐ ܡܢ ܩܕܡ ܡܘܬܗ، ܐܡܝܪܗ ܩܐ ܫܡܥܘܢ: ܚܘܫ ܕܪܝ ܓܪܕܘܟ، ܕܪܝ ܟܢܓܠ ܕܝܘܟ ܓܘ ܦܘܡܐ ܕܢܘܢܐ، ܒܬ ܓܪܫܬ ܠܗ، ܒܬ ܐܣܩܬ، ܒܬ ܡܫܟܚܬ ܬܪܝ ܫܝ̈ܐ، ܒܬ ܡܫܟܚܬ ܚܕ ܐܣܬܝܪܐ. ܡܐܝܟܐ ܗܘ ܢܘܢܐ ܟܠܗ ܐܬܐ ܠܗ ܘܒܠܝܐ ܚܕ ܙܘܙܐ ܓܘ ܦܘܡܐ ܕܝܗ، ܐܬܐ ܠܗ ܫܡܥܘܢ ܟܐܦܐ ܩܡ ܨܝܕ ܠܗ. ܣܒܒ ܡܫܝܚܐ ܟܐ ܚܙܐ. ܡܫܝܚܐ ܚܙܐ ܗܘ ܡܢܕܝ ܕܐܚܢܢ ܠܐ ܚܙܚ ܠܗ. ܝܠܗ ܒܪܝܢܐ، ܩܐ ܒܘܬ ܕܐܗܐ ܟܠ ܡܢܕܝ ܝܠܗ ܡܬܡܨܝܢܐ ܠܟܣܠܗ. So ܐܢ ܐܣܪܚ ܠܗܘܢ ܐܢܝ ܬܪܘܝ ܡܘܕܠܐ، ܦܘܠܘܣ ܫܠܝܚܐ ܘܬܠܡܝܕ̈ܐ، ܒܬ ܚܙܚ ܫܐܘܠ ܝܗܘܐ ܗܘܐ ܠܗ ܣܡܝܐ، ܣܒܒ ܣܡܝ ܠܗ. ܬܠܬܐ ܝܘܡܢ̈ܐ ܝܗܘܐ ܣܡܝܐ، ܠܐ ܚܙܐ ܠܗ ܐܚܪܢܐ. ܣܡܝ ܠܗ ܝܥܢܝ ܡܘܕܝ؟ ܗܘܐ ܠܗ أعمى، ܗܘܐ ܠܗ blindness. ܡܢ ܡܘܕܝ؟ ܡܢ ܕܗܝ شريعة، ܡܢ ܕܗܘ ܢܡܘܣܐ ܕܚܝܐ ܗܘܐ ܓܘܗ، ܚܫܒ ܗܘܐ ܩܕ ܐܘܐ ܝܠܗ ܕܘܙ. ܗܘܐ ܠܗ ܣܡܝܐ ܘܦܬܚ ܠܗ ܓܘ ܚܕܬܐ، ܦܬܚ ܠܗ ܓܘ ܒܗܪܐ ܕܝܫܘܥ ܡܫܝܚܐ. ܘܛܘܒܐ ܕܐܚܢܢ ܗܘܝ ܥܝܢܢ ܣܡܝ̈ܐ ܟܠܢ ܡܢ ܡܢܕܝܢ̈ܐ ܕܝܘܚ ܕܒܝܩܐ ܒܝܗ، ܩܕ ܦܬܚܝ ܥܝܢܢ ܓܘ ܥܝܢܐ ܕܡܫܝܚܐ، ܩܕ ܦܬܚܝ ܥܝܢܢ ܓܘ ܒܗܪܐ ܕܡܫܝܚܐ. So ܦܘܠܘܣ ܗܘܐ ܠܗ، ܫܐܘܠ ܗܘܐ ܠܗ ܣܡܝܐ، ܘܬܠܡܝܕ̈ܐ ܙܐ ܒܕܘܙܘܬܐ ܒܚܕ ܦܨܠܐ ܝܗܘܘ ܣܡܝ̈ܐ. ܣܒܒ ܠܐ ܝܕܥ ܠܗܘܢ ܗܘ ܕܝܗܘܐ ܟܠܝܐ ܠܡܪܙܐ ܝܗܘܐ ܝܫܘܥ ܢܨܪܝܐ، ܗܘ ܕܩܡ ܚܙܐ ܠܗ ܡܢ ܩܕܡ ܚܕܟܡܐ ܝܘܡܢ̈ܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ. So ܐܢ ܓܫܩܚ ܠܗ مشكلة ܬܪܘܝ ܝܢܐ ܚܕ ܡܢܕܝ، ܬܪܘܝ ܝܠܗ ܚܕ عمى روحي ܩܐܠܗ، ܝܥܢܝ ܣܡܝܘܬܐ ܪܘܚܢܝܬܐ، ܚܕ spiritual blindness ܝܠܗ ܩܐ ܬܪܘܝ. ܐܝܢܐ ܫܐܘܠ ܕܥܪܗ ܒܗܪܐ ܕܥܝܢܗ، ܚܙܐ ܠܗ ܡܢܕܪܫ ܐܝܡܢ ܕܡܘܨܝܬ ܠܗ ܠܡܪܢ. ܗܪ ܬܠܡܝܕ̈ܐ ܙܐ ܗܝ ܥܕܢܐ ܝܕܥ ܠܗܘܢ ܠܡܫܝܚܐ، ܝܕܥ ܠܗܘܢ ܐܝܡܢ ܕܡܘܨܝܬ ܠܗܘܢ ܗܡܙܡܬܐ، ܐܝܡܢ ܕܐܡܝܪܗܘܢ، ܐܡܝܪܗ ܩܐ ܕܝܗܝ ܕܪܝܡܘܢ ܓܪܕܘܟܘܢ، ܡܘܨܝܬ ܠܗܘܢ، ܓܪܫ ܠܗܘܢ ܢܘܢ̈ܐ، ܝܕܥ ܠܗܘܢ ܩܕ ܐܘܐ ܡܪܝܐ ܝܠܗ. ܐܠܗܐ ܦܠܚ ܒܝܘܟ ܘܒܝܟܝ، ܚܕܟܡܐ ܓܗ̈ܐ ܒܢܝܫܢܩ̈ܐ ܒܬ ܐܡܪ ܠܘܟ ܥܒܕ ܠܗ ܐܗܐ ܡܢܕܝ، ܐܢ ܡܘܨܝܬ ܠܘܟ ܒܬ ܝܕܥܬ ܠܗ ܩܠܐ ܕܡܪܝܐ. ܥܪܒܝ ܩܠܝ ܟܐ ܫܡܥ ܠܗ، ܐܡܝܪܗ ܡܪܢ ܓܘ ܝܘܚܢܢ 10، ܥܪܒܝ ܩܠܝ ܟܐ ܫܡܥ ܠܗ. So ܐܘܦ disciples ܝܢ ܬܠܡܝܕ̈ܐ، ܐܝܟ ܕܐܡܪܚ، acknowledge ܩܡ ܥܒܕܝ ܠܗ ܩܐ ܡܫܝܚܐ ܐܝܡܢ ܕܝܕܥ ܠܗܘܢ. ܚܕ ܡܢܕܝ ܒܬ ܩܡ ܚܬܡܢ، ܝܠܗ ܐܢܢܩܝܐ ܩܕ ܡܕܟܪܢ ܠܗ. ܒܐܡܪܐ ܝܠܗ ܝܘܚܢܢ ܩܐ ܕܝܢ، ܒܐܡܪܐ ܐܝܡܢ ܝܘܚܢܢ ܗܘ ܙܥܘܪܐ، ܒܬܪ ܕܐܝܐ ܥܓܒܘܬܐ، ܐܝܐ miracle ܩܡ ܚܙܐ ܠܗ، ܝܘܚܢܢ ܗܘ ܙܥܘܪܐ ܝܗܘܐ ܪܒܐ ܒܥܝ ܗܘܐ ܩܐ ܡܫܝܚܐ، ܡܫܝܚܐ ܒܥܝ ܗܘܐ ܠܗ. ܝܘܚܢܢ ܐܡܝܪܗ ܐܘܐ ܡܪܢ ܝܠܗ. ܐܘܦܢ ܝܠܗ ܪܚܩܐ ܘܩܕܡܬܐ ܓܠܕܐ ܝܠܗ، ܝܘܡܐ ܬܙܐ ܝܠܗ ܒܙܪܩܐ، ܐܡܝܪܗ ܐܘܐ ܡܪܢ ܝܠܗ. ܫܡܥܘܢ ܟܐܦܐ، ܒܐܡܪܐ ܝܠܗ ܐܝܡܢ ܕܫܡܥ ܠܗ ܕܡܪܢ ܝܠܗ، ܒܐܡܪܐ ܡܘ ܥܒܕ ܠܗ؟ ܓܘܠܗ ܡܚܝܐ ܠܗ ܐܠܗ، ܠܒܝܫܐ ܠܗ ܓܘܠܗ. ܣܒܒ ܫܘܠܚܝܐ ܝܗܘܐ، ܗܠܒܬ ܫܘܠܚܝܐ ܡܢ ܠܥܠ ܝܗܘܐ. ܘܪܘܦܐ ܠܗ ܓܢܗ ܩܕ ܐܬܐ ܠܓܒܐ ܕܡܫܝܚܐ. ܐܗܐ ܝܠܗ ܐܢܢܩܝܬܐ ܩܐ ܕܝܢ ܐܚܢܢ ܐܘܪ̈ܙܐ. ܐܚܢܢ ܐܘܪ̈ܙܐ. ܐܝܡܢ ܕܐܬܚ ܠܡܫܝܚܐ، ܐܝܡܢ ܕܐܬܚ ܠܒܝܬܗ، ܓܪܓ ܠܒܝܫܬܢ ܗܘܝܐ ܡܩܘܠ. ܠܒܝܫܬܢ ܓܪܓ ܗܘܝܐ ܡܩܘܠ. ܠܐ ܒܐܝܕܬܢ ܟܪܝܐ ܘܨܕܪܢ ܦܬܝܚܐ. ܣܒܒ ܗܘ ܕܐܙܠ ܟܣ ܡܫܝܚܐ، ܓܪܓ ܐܝܟ ܫܡܥܘܢ ܟܐܦܐ ܡܟܣ ܠܗ ܓܢܗ. ܪܒܐ ܡܢܘܟܘܢ ܡܘܚܒ̈ܝ ܠܐ ܝܕܥܝܬܘܢ، ܐܢܐ ܗܘܝܐ ܝܘܢ ܓܘ محاكم، ܗܘܝܐ ܝܘܢ ܓܘ courts، ܐܢ ܓܘ ܐܘܣܬܪܠܝܐ، ܝܢ ܓܘ ܟܠܝܦܘܪܢܝܐ. ܐܝܐ ܚܕ information ܝܠܗ، ܚܕ معلومة ܝܠܗ ܩܐ ܕܝܘܟܘܢ. ܝܕܥܝܬܘܢ ܩܕ ܗܝܟ ܥܕܢܐ، ܗܝܟ ܥܕܢܐ لا ممكن ܝܠܗ ܓܘ قانون، ܒܠܟܐ ܐܝܬ ܐܢܫ̈ܐ ܝܬܝܒ̈ܐ ܝܢܐ ܠܐܟܐ ܝܕܥܝ قانون ܒܘܫ ܡܢܝ. ܐܝܢܐ ܓܘ قانون، ܐܝܡܢ ܕܥܒܪܬ ܓܘ محكمة، ܐܝܡܢ ܕܥܒܪܬ ܓܘ court، ܐܝܡܢ ܝܬܝܒܐ ܝܠܗ ܕܝܢܐ، judge ܝܬܝܒܐ ܝܠܗ، ܟܠܗ محامية ܠܐ ܐܬܝ ܒܨܘܕܪ̈ܬܝܗܝ ܦܬܝܚ̈ܐ. ܓܪܓ ܟܠܗ ܗܘܝ ܠܒܝܫܐ suit ܘܟܠܗ ܢܟܬܝܐ. ܒܟܠܝܐ ܝܢܐ ܩܡ ܚܕ ܕܝܢܐ، ܒܟܠܝܐ ܝܢܐ ܩܡ ܚܕ judge ܕܝܠܗ ܒܪܢܫܐ. ܐܕܝܘܡ ܐܝܬ ܩܘܕܡܐ ܕܡܝܬ ܕܐܙܠ. ܒܣ ܟܡܐ ܒܘܫ ܙܘܕܐ ܐܢܐ ܘܐܚܬܘܢ، ܐܘܪ̈ܙܐ ܘܢܩܒ̈ܐ، ܐܝܡܢ ܕܒܐܬܝܐ ܝܘܚ ܩܡ ܕܝܢܐ ܕܟܠ، ܕܝܠܗ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ، ܟܡܐ ܠܒܝܫܬܢ ܓܪܓ ܗܘܝܐ ܡܪܐ ܐܝܩܪܐ. ܢܩܒ̈ܢ ܗܕܟ، ܠܒܝܫܬܝܗܝ ܗܘܝܐ ܫܦܝܪܬܐ. ܣܒܒ ܐܚܢܢ ܒܥܒܪܐ ܝܘܚ ܓܘ ܒܝܬܐ ܕܐܠܗܐ، ܠܐ ܝܘܚ ܥܒܪܐ ܓܘ حفلات. ܚܕ ܐܢܫܐ ܕܒܥܐ ܥܒܪ ܓܘ ܡܫܬܘܬܐ، ܓܘ ܚܕ ܚܠܘܠܐ، ܚܐܪܐ ܝܠܗ، ܐܙܕ ܝܠܗ، ܡܘܕܝ ܠܒܝܫܬܐ ܒܥܐ ܠܒܫ، ܐܝܐ ܕܝܗ ܝܠܗ. ܐܝܢܐ ܐܝܡܢ ܕܐܬܚ ܠܒܝܬܐ ܕܐܠܗܐ، ܠܘܬ ܝܫܘܥ ܡܫܝܚܐ، ܓܪܓ ܐܚܢܢ ܐܘܪ̈ܙܐ ܘܐܚܬܘܢ ܢܩܒ̈ܐ، ܟܠܢ ܡܟܣܚ ܠܗ ܓܢܢ. ܡܚܙܝܚ humbleness، ܡܚܙܝܚ خشوع، ܡܟܦܬܐ ܕܓܢܐ ܩܡ ܝܫܘܥ ܢܨܪܝܐ ܕܦܝܫܠܗ ܚܙܝܐ ܩܐ ܦܘܠܘܣ ܫܠܝܚܐ. ܚܬܡܢ ܗܡܙܡܬܝ ܩܕ ܐܡܪܢ، ܡܫܝܚܐ ܠܐ ܗܝܟ ܥܕܢܐ ܠܐ ܟܡܪ ܩܐ ܚܕ ܐܢܫܐ، ܡܘܚܒ̈ܝ. ܡܫܝܚܐ ܗܝܟ ܥܕܢܐ ܠܐ ܟܡܪ ܠܗ ܚܕ ܐܢܫܐ. ܦܘܠܘܣ ܫܠܝܚܐ ܡܘܨܝܬ ܠܗ ܐܠܗ ܘܐܕܝܘܡ ܩܡ ܡܝܬܐ ܠܗ، ܩܡ ܥܒܕ ܠܗ ܗܘ ܫܠܝܚܐ ܒܘܫ ܐܪܕܟܠܐ، ܝܐܡܪܚ ܠܗ ܐܪܕܟܠܐ ܝܥܢܝ engineer، ܚܝܠܢܐ ܕܝܠܗ ܦܘܠܘܣ ܫܠܝܚܐ، 14 ܐܓܪ̈ܝܬܐ ܩܡ ܟܬܒ ܠܗܘܢ. ܘܐܢܐ ܥܓܒܢ ܪܒܐ ܒܦܘܠܘܣ، ܒܠܟܐ ܪܒܐ ܡܢܘܟܘܢ ܠܐ ܝܕܥܝܬܘܢ. ܚܙܝܬܘܢ ܝܠܗ ܝܐܡܪ ܪܒܐ ܓܗ̈ܐ، ܐܢܐ ܠܐ ܝܘܢ ܚܫܝܚܐ ܦܝܫܢ ܩܪܝܐ ܫܠܝܚܐ، ܝܥܢܝ ambassador، ܦܝܫܢ ܩܪܝܐ رسول. ܩܡܘ؟ ܣܒܒ ܒܐܡܪܐ ܝܠܗ ܐܢܐ ܟܘܡܪܝ ܠܥܕܬܐ ܕܡܫܝܚܐ. ܗܡܫܐ ܚܙܝܬܘܢ ܗܘܐ ܠܗ ܐܝܬ ܗܘܐ ܠܗ ܚܕ guilt، ܝܪܓܫ ܗܘܐ مذنب ܝܗܘܐ. ܣܒܒ ܥܒܝܕܐ ܝܠܗ ܚܕ ܚܛܝܬܐ، ܡܘܩܛܠܐ ܝܠܗ ܡܢ ܟܪ̈ܣܛܝܢܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܐܢܐ ܠܐ ܝܘܢ ܚܫܝܚܐ ܕܦܝܫܢ ܩܪܝܐ ܫܠܝܚܐ ܣܒܒ ܟܘܡܪܝ ܩܐ ܥܕܬܐ ܕܡܫܝܚܐ. ܐܝܢܐ ܗܘ ܡܫܝܚܐ ܫܘܒܚܐ ܠܫܡܗ ܕܟܐ ܒܥܐ ܠܢ، ܐܘܦܢ ܝܨܪܚ ܠܗ، ܐܘܦܢ ܟܦܪܚ ܒܝܗ، ܐܢܝ ܕܦܠܚܐ ܝܢܐ ܩܐ ܕܝܗ، ܐܝܢܐ ܒܬ ܚܙܝܬܘܢ ܝܠܗ ܪܒܐ ܒܥܐ ܠܢ، ܪܒܐ ܒܥܐ ܠܢ. ܬܐ ܫܐܘܠ، ܐܢܐ ܒܬ ܥܒܕܢܘܟ ܡܢܐ ܓܘܒܝܐ ܝܘܬ ܩܐ ܕܝܝ، ܒܬ ܫܕܪܢܘܟ ܠܛܝܦ̈ܐ. ܩܡ ܫܕܪ ܠܗ ܠܛܝܦ̈ܐ ܕܡܟܪܙ ܫܡܐ ܕܝܫܘܥ ܡܫܝܚܐ. ܘܐܕܝܘܡ ܗܘ ܦܘܠܘܣ ܫܠܝܚܐ ܕܝܗܘܐ ܟܡܪܢܐ ܕܥܕܬܐ، ܒܐܡܪܐ ܝܠܗ ܐܢܐ ܠܐ ܗܘܐ ܠܝ ܫܘܗܪܐ ܫܒܘܩ ܡܢ ܒܙܩܝܦܐ ܕܝܫܘܥ ܡܫܝܚܐ. ܫܒܘܩ ܡܢ ܒܙܩܝܦܐ ܕܝܫܘܥ ܡܫܝܚܐ. ܠܝܬ ܚܕ ܐܢܫܐ ܡܘܚܒ̈ܝ ܗܘܐ ܪܚܩܐ ܘܢܦܠ ܘܡܫܝܚܐ ܠܐ ܩܪܒܢ ܐܠܗ. أبدا. ܒܥܝܚ ܕܥܪܚ ܠܟܣܠܗ. ܐܢܬ ܐܚܟܝ ܚܕܟܐ ܚܘܫ ܩܕ ܐܬܝܬ ܠܓܒܐ ܕܡܫܝܚܐ، ܡܫܝܚܐ ܒܐܠܦ̈ܐ ܕܡܝ̈ܐ ܝܠܗ ܒܬ ܐܬܝ ܠܗܘܢ ܟܣܠܘܟ. ܐܝܡܢ ܕܗܝܒܝ ܕܐܢܫܐ ܩܛܥܐ، أمل ܕܐܢܫܐ ܦܪܩ، ܐܝ ܪܒܐ ܓܗ̈ܐ ܩܛܥܐ ܗܝܒܝܢ، ܒܥܝܚ ܒܢܘܢ̈ܐ، ܒܟܬܐ ܒܬ ܐܡܪܐ ܐܚܪܢܐ ܩܛܥ ܠܗ ܗܝܒܝ، ܐܢܐ ܦܪܩ ܠܝ. ܟܠܗ ܕܟܬܘܪ̈ܐ ܒܐܡܪܐ ܝܢܐ ܩܐ ܕܝܝ ܠܐ ܗܘܝ ܠܟܝ ܝܠ̈ܐ، ܐܝ ܩܛܥܐ ܗܝܒܝܢ. ܐܝܡܢ ܕܗܝܒܝܢ ܐܝ ܩܛܥܐ، ܐܝܡܢ ܕܐܝ ܡܪܥܐ ܢܦܠܚ ܓܘܗ، ܐܡܪܚ ܩܛܥ ܠܗ ܗܝܒܝܢ، ܐܚܢܢ ܦܪܩܐ ܝܘܚ. ܗܝܓܗ ܐܝ ܫܪܐ ܡܫܝܚܐ ܦܠܚܐ ܓܘܢ. ܐܝܡܢ ܟܠܗ ܠܐ ܡܨܝ ܥܒܕܝ ܚܕ ܡܢܕܝ، ܗܝܓܗ ܡܫܝܚܐ ܐܝ ܫܪܐ ܦܠܚܐ ܓܘܢ. ܐܝܟ ܕܐܡܪܝ، ܒܐܡܪܐ ܝܠܗ، where human hope ends، ܒܐܡܪܐ ܗܝܓܗ the work of Christ begins. So ܚܬܡܢ ܗܡܙܡܬܝ ܒܕܐܗܐ ܡܘܚܒ̈ܝ، ܩܕ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ، ܐܢܐ ܠܐܟܐ ܝܘܢ. ܬܝܡܘܢ ܒܬܪܝ ܡܢܕܪܫ ܚܕܐ ܓܗܐ ܐܚܪܬܐ. Follow me again. So ܨܠܚ ܛܠܒܚ ܐܡܪܚ ܝܐ ܡܪܢ ܝܫܘܥ ܡܫܝܚܐ، ܐܕܝܘܡ ܒܟܠܝܐ ܝܘܚ ܩܡ ܕܝܘܟ ܐܕܝܘܡ ܝܘܡܐ، ܐܝܟ ܕܟܠܐ ܠܗ ܫܐܘܠ ܥܠ ܐܘܪܚܐ ܘܬܠܡܝ̈ܕܐ ܥܠ ܝܡܐ. ܒܐܬܝܐ ܝܘܚ ܠܟܣܠܘܟ ܝܐ ܡܪܢ ܝܫܘܥ ܡܫܝܚܐ ܒܙܒܘܢܘܬܢ، ܒܪܒܐ ܒܘܩܪ̈ܐ، ܪܒܐ ܒܘܩܪ̈ܐ ܐܝܬܠܢ ܒܩܪܚ ܠܗܘܢ ܩܐ ܕܝܘܟ. ܢܦܝܠܐ ܝܘܚ، ܓܘ فشل ܝܘܚ، ܓܘ failure ܝܘܚ. ܘܠܒܘ̈ܬܢ ܪܒܐ ܝܢܐ ܟܟܝܚ̈ܐ ܝܐ ܡܪܝܐ. ܐܢ ܐܚܢܢ ܓܘܓ ܠܢ ܝܐ ܡܪܝܐ ܪܚܩܐ ܡܢܘܟ، ܬܐ ܐܬܝ ܘܬܦܘܩ ܒܝܢ. ܒܗܪܢ ܥܠܢ ܒܒܗܪܘܟ، ܘܦܬܚ ܠܗܘܢ ܥܝܢܢ ܩܕ ܚܙܚ ܠܘܟ. ܡܠܝ ܠܢ ܗܝܡܢܘܬܐ ܝܐ ܡܪܝܐ، ܡܠܝ ܠܢ ܡܢ ܚܘܒܘܟ. ܫܡܥܚ ܠܗ ܩܠܘܟ ܗܘ ܩܠܐ ܒܣܝܡܐ، ܡܨܝܬܚ ܠܗܡܙܡܢܘܟ، ܘܐܬܚ ܒܬܪܘܟ ܡܢ ܫܪܝܬܐ. ܟܠܗ ܝܘܡܢ̈ܐ ܩܕ ܥܒܕܚ ܨܒܝܢܐ ܕܝܘܟ ܘܠܐ ܕܝܢ. ܐܡܝܢ. ܨܠܚ.